အလုံးမင်းမင်္ဂလာပါရှင်ဒီနေ့မနက်မှာတက်ဆက်ပေးမယ့်ဇာတ်လမ်းလေးကတော့စာရေးဆရာကြီးရွှေဦးတောင်ရေးသားထားတဲ့ဝါသုံးလုံးဆွေဇာတ်လမ်းလေးရဲ့ပထမပါးကိုတင်ဆက်ပေးမှာဖြစ်ပါတယ်။ချမ်းအေးသောဥတုရာသီမှာမိုးလေးတစ်ဖွဲ့ဖွဲ့ကျပြီးလေတဟူးဟူးတိုက်ခိုက်နေတဲ့အတွက်ကြောင့်အရေးကြီးတဲ့ကိစ္စမရှိရဲ့လူကောင်းသူကောင်းဟူသမျှတို့ဟာအဲ့ရထဲမှာစောင်းနဲ့ထွေးပြီးကွေးနေကြတဲ့ညမျိုးတညမှာရှန်ကုံမျိုးအခုမဟာဗန္ဓုလပန်ကျင်နာကုတ်တဲလန်းပတ်မှာမိုးကအင်ကြီးကိုဝစ်ပြီးမျက်နှာတစ်ပိုင်းဖုံးအောင်အုတ်ထုပ်ကိုခနှိမ့်နေဆောင်ထားတဲ့လူတယောက်ကတစုံတယောက်တော့သူ့ကိုစောင့်မျှော်နေတဲ့လက္ခဏာနဲ့တန်တိုင်တွေနားမှာခောက်တော့ခောက်ပြန်စင်းကြံရှောင်နေရယ်စင်းကြံရှောင်နေတဲ့လူကကားဘေးကိုရုတ်တရက်ချင်းကပ်ပြီးတော့တကားကိုဖွင့်ပြီးကားထဲဝင်ထိုင်နေကားထဲမှာတယောက်မှမပါပဲဒရိုင်ဘာတယောက်တည်းရှေ့ဘက်မှာထိုင်နေရတက်လာတဲ့သူမှာမိမိပြုလက်တဲ့အပြုအမူရဲ့အရေးကြီးလိုက်အဖြစ်ကိုတည်နာလေလက္ခဏာနဲ့ရှင်ထဲမှာတရင်တိုင်းတိုင်းလှုပ်ခုံနေကားမောက်လာခဲ့တဲ့ဒရိုင်ဘာလှုံရှားခြင်းမပြုပဲကြောက်ရွံ့တဲ့ဖွယ်တည်ငြိမ်စွာထိုင်တဲ့အပြင်ကားမှာလည်းစိုက်ရက်မြိုင်တိုင်းစိုက်ရက်နေရကြအတန်ကြောင်ပိတ်ဆိတ်စွာနဲ့ငုတ်တုတ်ကြီးထိုင်နေကြတယ်။နောက်ဆုံးမှာဒရိုင်ဘာဘယ်နဲ့လဲစုံဖြတ်ပြီလားခီးတဲ့ဟာစုံဖြတ်ပြီလို့မလာခဲ့တာပေါ့ခမည်းလို့ကျင်တာပါလဲစူစမ်းမောင်ခမည်းလူကျင်တာကိုပြောပြီးတော့ကျုပ်ကလူကျင်တာကိုပြောမယ်။ခမည်းလူကျင်တာကိုသိပြီပါပြီ။ပြောနေပုံမလို့။ခမည်းကသူ့တပောင်းကိုတုံးပြီးပြန်မဆိုင်နိုင်တဲ့အတွက်ကိုကိုကိုတက်သေးဖို့ကြံ့စီနေဟုတ်လား။ဒီမြစ်တစ်ချက်ကလည်းဟိုးရှိတော့ကခမည်းကျုလို့မိခဲ့တဲ့ပြစ်မှုအကြောင်းရှင်သူတယောက်ကသိထားလေတော့ပလိတ်လက်အမောင်စိုးရိမ်နေမလား။ဒါကြောင့်မို့လို့လွန်ခဲ့တဲ့3ရက်လောက်တုန်းကစေးတိုက်တိုင်းမှာအလုပ်လုပ်တဲ့ခမည်းမိတ်ဆွေတယောက်စီကအစိတ်ရတပလင်းရောခမည်းတိတ်တိတ်ဝဲထားပြီးစနေနေ့မြင်းပွဲမှာမြင်းမနိုင်ရင်ကိုကိုကိုတက်တယ်ဗောခမည်းကြံရွေးထားရမလားခီးတဲ့ဟာအတွင်းရီတို့အဲ့လောက်ခေစစ်တွေကြာတိထားတဲ့အတိုင်းပြောပြတာတွေကြားတဲ့အခါမှာအန်အောလာနဲ့ပါဇက်ကိုဟာပြီးငေးကြည့်နေမိရဒရိုင်ဘာလည်းဖြင်းင်းစွာကြည့်မောနေတယ်ထို့နောက်ဒရိုင်ဘာဒါဖြင့်ကောင်းပြီခမည်းကိုအဲ့ဒီအခက်ခဲရလွတ်အောင်ကြုတ်ကူညင်ကြုတ်ခိုင်းတဲ့ကိစ္စကိုဆောင်ရွက်ပေးမလားကိစ္စတော့ခမည်းအဖို့လွယ်ပါတယ်ကြုတ်ခိုင်းတဲ့အတိုင်းလုပ်ပေးရောမယ်ငွေလည်းကောင်းကောင်းရမယ်ကျုပ်ပေးအပ်တဲ့ငွေရောခမည်းစွန်အောင်ထုတ်ပြီးသုံးပေးရုံပဲအမှန်ငွေစက်ကိုတွေဟာပလိတ်လက်ထဲမှာနံပါတ်တွေရောက်နေလေတော့ကျုပ်တော့ရင်တော့ခဲရင်လေခမည်းမတော့ဖန်တိုင်းမှာငွေစက်ကိုချင်းလဲလိုက်ရုံပဲဘာမှမခက်ပါဘူးဒီလိုလုပ်ပြီးခမည်းပေးချက်ရွှေအကျိုးတွေကိုကျုပ်ကစိုက်ထုတ်ပြီးရောဆက်မယ်ပဲနဲ့လေခီးတဲ့ဟာရုပ်တရက်အဖြစ်မပေးပဲဝါသုံးလုံးအသိန်းဆိုတာဘယ်နဲ့ဟာလဲဝါသုံးလုံးအသိန်းဆိုတာခမည်းပဲခီးတဲ့ဟာအန်အောစွာနဲ့ဘယ်နဲ့ကျုပ်ဖြစ်နိုင်မှာလဲခမည်းလည်းအတင်းသားတယောက်ပဲခမည်းအောင်အတင်းသူအတင်းသားပေါင်းတရားမကောက်ရှိကြတယ်သို့တော့ခမည်းလည်းသူ့ကိုမသိဘူးသူ့ကလည်းခမည်းအောင်မသိဘူးကျုပ်ကတော့အားလုံးသိတယ်ဘယ်နဲ့လဲကျုပ်ပြောတာသဘောတူပြီလားခီးတဲ့ဟာအနေငယ်စဉ်းစားပြီးရောမှသဘောတူပါပဲဒရိုင်ဘာကအတော်ပြေဖောင်ထည့်ထားတဲ့စာအိတ်ကြီးတစ်လုံးလှမ်းပေးလိုက်ရဟွာသုံးလုံးအတင်းသားစာအိတ်ကြီးယူပြီးအတွင်အင်ဂျီအိတ်ထဲကိုထည့်လိုက်လိုက်ရထို့နောက်ဒရိုင်ဘာကကဲဒါဖြင့်စင်းပြီရောလို့ပြောလိုက်ရထိုလူလည်းမေးမြန်းခြင်းမပြုပဲကားပေါ်နေစင်းလာတယ်အောက်ကိုရောက်တဲ့အခါမှာထိုသူကဒရိုင်ဘာမျက်နှာကိုမြင်လိုက်တာနဲ့ရှေးဘက်ကိုလျှောက်လာပြီးစလိတ်ကိုမီးညှစ်ဟန်နဲ့မီးချစ်မယ်ပြုလိုက်ရမလုံးနဲ့လေကျုပ်ကိုမသိချင်ပါနဲ့ကျုပ်ကိုတည့်ရလို့ကလူပြစ်မှာကြကြမနေရတဘူးတခုတော့မှတ်ထားလိုက်ကြားရလားတခဏမှာမော်တော်ကားလည်းထွက်သွားလိုက်ရထိုလူကကားကိုငေးမြှော့ကြည့်ရင်ထိုလူကားကိုမြှော့ကြည့်ရင်ဒူးတွေတော်မြော်ကြမ်းရစ်တော်လဲအကြောင်းကတော့ထိုလူလောက်မကတဲ့ဒိတ်ဒိတ်ကျဲဆွေလူတွေတော့ဟွာတုံးလုံးအသိဉာဏ်နဲ့နမိတဲ့ကိုရောက်တဲ့အခါမှာဒူးတို့ကြာမြဲဖြစ်လေတယ်။မြေပိုင်ရှင်ဥတာကျဲဆိုသူကဟွာတုံးလုံးအသိဉာဏ်တောင်းဆိုချက်တိုင်းပေးလိုက်တဲ့အတွက်ကြောင့်အသက်ပေးရနေချမ်းသာရခဲ့ဘူးတယ်။ဟွာတုံးလုံးအသိဉာဏ်တောင်းဆိုရတဲ့အတိုင်းပေးလိုက်တဲ့လူတွေပေါ်မှာသစ္စာဆောင်စီရဲ့လက္ခဏာရှိတယ်။စဘာပွဲဆိုင်ဥပုလူဆိုသူမှာဟွာတုံးလုံးအသိဉာဏ်ဆောင်ရတဲ့အခါဒင်းတို့ဘာလို့ဖို့ကြောက်နေရမှာလဲလို့ကြုံသွားပြီ။မပေးပဲနေခဲ့ရ9ရက်အတွင်းမှာအဲ့ရထဲမှာအသက်ကုန်တဲ့အဖြစ်ကိုတွေးကြရတယ်။ကုံတဲဥတညိုလည်းဟွာသုံးလို့ရစာရတဲ့အခါမှာပလိတ်ကိုတိုင်တန်းမပေးပဲနေခဲ့ရ။ဥတညိုရဲ့နေရည်ကိုနေရောညပါပလိတ်တွေစောက်ရှောက်နေရတယ်။ဥတညိုရဲ့နှစ်ဖူရေချိုးကန်းထဲမှာကြီးစံထိမှန်ပြီးတော့စေးုံတင်ခဲ့ရဘူးတဲ့။ကြီးစံမှာလေတနက်ကြီးစံလို့ဆရာဝန်ကထွက်ဆိုတယ်။တရားခံတော့မမိဥတညိုတော့၎င်းထရနဲ့ပဲပျက်စီးခြင်းကိုတိုင်ရှာတယ်။မြင်းပါရှင်တထေးလာလာပိုင်းကိစ္စမှာလာလာပိုင်းရောကားပေါ်မှာလိုက်တက်တဲ့ကျူလျရောစုံတော့ဥတောင့်တဲ့လုံလာဝရိယအစွမ်းကြောင့်ဖန်းစီမိပေမဲ့တရားခံကလားတာလျင်ကျိုးတန်ခံရပြီးသူ့ကိုခိုင်းပုံရတဲ့ဟွာတော်လို့အသိရောအစအနာတော့ပေါ်အောင်မလိုက်နိုင်
ว่าตรงนู้นต้องสวยแต่ไม่เปียหรือมาอันนี้เนี่ยเอ็มยังจะนี่นี่มาตีจีนสู้ตีใจอะไรพี่เลยอะเชียงพายังก็เลือดเตะปอบเปล่าไปยาต่ออาเพียงตีเอ็งเขามันมีไหนจะนี่ตอนมันเนี่ยมาป่วยใจอุบัติเหตุตามมองยุ่งอยู่ว่าสบายมาทำไหมก็ฟีเต้าจ่าไม่พิเศษอุบัติเหตุสาเหตุเนี่ยเลี้ยงเสียเสียสัตว์เอโก้เพื่อนเลยอะว่าตรงนู้นตีอาไปไล่เดือดสาพี่จ้าดูไล่อะไร แต่ตอนสวยงามป่วยใจลูกปกติเอาผ้ามาพิลาบะต้องแยกด้วยตุเรียตัดสินสามะมีดีเนี่ยลายไม่สวยจนอยากพบยาไหลจะโน้ตว่าลูกเดียวสิลูกเบียอยู่สีบ้าไหมหุยมังหุยตามเขาเสียหุยสกุลจะแสดงพิบัติตัวต่อฉันเดียวสาบีต้องแยกทำมาจอลงเสียเนี่ยอีสามะน่าสงสัยหลายเจ็บเช่นเดียวอุโบอ่าวสาวพับเบียนะตามมองอยู่แลบไปเลยอะมองอยู่อุมา ว่าต้องรู้เสียสาพิจารณ์ตีอันเนี่ยยันหนาเจ็ดตัวเลยที่เขาหนุ่ยเสียละที่สาบะลีสองชีวิตกว่าถ้าเจ้าส่งเท้าอุตังแดงจะโน้นเนี่ยดูแลนี่เนี่ยละเขาเจ้ทำแม่ใช้เจ้าเลยสองสามอยู่ข้อท่าระบ่ถ้าแต่งาเสกเจ้าอัตตาทาวิอ่ะไม่เจ้าในเหล่างาเปลี่ยนเนี่ยอภิยาเข็นเสียเจ้าเปลี่ยนลงมาเด้ตัวอุทงดินสีมาลุลุเด้เสียมาลีลีถ้าเอางาตีบาร์เลยงาสูรุเจน่าตัวเจ้าไม่บาดีเลย จะนอนพาร์ตี้บุหรี่เลยพี่ตัวนั้นจะนอนในชุดนักขี่น้ำจะนอนตู้ชิสก้าใจสกายหรอมาเปียวบ่าวเปียวเลยคู่เราเสียไม่เปียวว่าจ่ายอ๋อทุกเช้ามาตัวเอ็มมาเจ๊คนเนี่ยเอเดียวตั้งแต่ทำไมสักการณ์ในเวลาเลยอะมองอยู่ว่ากาแฟเปียวไปเลยลูกเปียวลูเอลี่ร่มมีตีมาสุดสักการณ์ไปวุ่นวายพี่บอลเลยอะกูตั้งแต่มาตามมันสุดดำเข้าไป ทุกเจ้าลงกันเลยยี่เจ็ดมิลเนี่ยยี่สิบนาทีมองอยู่ว่าทุลูมีเงินเจ๊ชิคเฮมยันโนนี่เองกูตั้งแต่อาลันเนี่ยก็เลยทำมาวันทามีนะตุ้ยชิมาเข้าชาได้แล้วตัวบอลเลยเดี๋ยวก็อยู่บีตีชาจีวิโรทีแล้วตัวบอลน้องส่งกันเลยว่านั่นลงมาตายเอาไว้เต็มอยู่จ้าทายาไหมจะนอนเที่ยนอ่ะลูนี่จะได้ส่วนมีวิชาเดียวแต่แต่พี่เนี่ยลูกสู้เจน่าไปเขาแต่เสียกันไม่เคยช่วยเดียว ตัวมีเงินวันจ้าเนี่ยลูกที่มันน่าไปสายอ่ะลูกเปียโมคุยได้น่ารักเลี้ยงหมาอ่ะลูกตัวบ่าวจีอยู่เนี่ยเดี๋ยวเจ้าขมยาตีไหนล่ะพลุลูกพี่อยู่ตีไหนน่าเลี้ยบจ้าเจ้าก็อุ้งเส้นชาลูกลูกเจ้าชอบสับเปียโมเปียไหนอยู่จ้าเจ้าเนี่ยจะหนีไปเจ้าเนี่ยใส่ใจใหญ่เด่นนี่แต่กูก็เส้นวันจ้าเลยเด่นนี่ไปแต่กูก็เส้นวันจ้าขม้าใส่เทมาลาบิเทมยังไงล่ะตัวต่อไปนี่เนี่ยไปตีอะไรอ่ะอันมันไหนตีอะไรลูกยังไม่เข้าบ
ไม่ยานายอยู่แล้วเปล่าพาลูกไม่ยานายมาเลยสิ่งกูรีจิ้งอยู่ยานายนะบ่ท่านเอาพัตเตอร์เดียร์ทูดีเลยอุบัวที่สาวสาเรกัดเทลัวลีเนจันเนคิดตัวบุยามะท่องเดินเลยจ้าบุยามะมันจะมีตัวอย่างงูเอ็มยามยาส่งโชยามะอุบัวเอาว่าตัดดีเปี๊ยสาวกูต้องเดินเล่นไปเลยดอกกูต้องเดินไปเลยแต่ในเดียร์คิวบิวบัวจะนอนจันไปเลยจะนอนตัวบ่ได้ไปไหนเนาะจะนอนมาบ้าไปเอ็มยามมาทั่วสิลูกบ่าวว่าต้องลงเดียร์ตียาตลอดมา ไอ้ที่นี่เช่นเช่าเดี๋ยวเราไม่ใช่บุทุนนี้มันน่ะมาเมาเนื้อว่าเนี่ยทั้งหลายอุทุนเดียร์เช่นเนี่ยสั้นๆเนี่ยวันที่นี่ชิ้นยาวเป็นยาวมาเส้นเจนเช่าเนี่ยเพราะเกี่ยวกับเราลูซูเรียงวันนี้ดาวทาร์จเจ้าเนี่ยปัตตาเปียวเส้นสั้นเจนมียาเนี่ยลีเลนต้องเสียมีพี่บอลอะไรเส้นเจนเช่าเนี่ยเสียมาเพราะเกี่ยวกับเราลูซูเรียงวันนี้ทาร์จเจ้าเนี่ยปัตตาเปียวเส้นสั้นมียาเนี่ยลีเลนเนี่ย มองอยู่อุจจาระยาว่าตลอดแต่ยังต้องทำงานอยู่ปีหลุ่ยพากันอุบัติเหตุอะไรเคยเห็นสาวชาจันทร์อะไรงูอยู่เลือดกูปีบุน้ำยาลายเปลี่ยนเข้ามาอีหลุ่ยพิจารณาเมื่อเข้าเขตจงดุยนี้แล้วนับพันนับพี่ปีเส้นเจ้าเนี่ยเสมาอุทุนเดียววิ่งปากกาช่วยชมมลาบาร์เลยเสียมาเลยเข็นเสียสาวเลือดเอาเนี่ยปอดทลายตุ้มยาเปลี่ยนยาลายจ้าลาบิจิเย่ จะมาเนี่ยเข็นเสียงยี่สิบใบลงมือในบ้านเอ๋อลูกเสียงเปล่าพนักงานเลยย้อนหลังจากลาบีสุดแล้วจะมาแบบเช่นเช่าปีท่าตลอดหรอใช่ไหมเสียงย้อนหลังเลยเปล่าเลยมาเพียงควายแบบเข็นเสียงยี่แต่ขาดเลยเนี่ยแต่ขาดเลยเลยควานักขานาเลยควาเพราะมันสุดควายไปตามมาท่าเลยใช่ไหมจะนัวเข็มไม่แน่ด้วยเสียงเข็มไม่แม่จะมาไม่เข็มไม่เมาเป็นอะไรเข็นเสียงไอ้เนี่ยมาลงมือลูกเป็นเนี่ยเป็นทวดเปล่าสกาวเก่าเนี่ยย้อนหลังลูก งดตัวเปล่าเลยเด้เข็นเสียเลือดเชื่ออุทัยด้วยไอ้วันเนี่ยเวลามีเมียเสียเข็นเสียเนี่ยมองอยู่รู้สกาเปล่าเนี่ยมีอะไรด้วยมันจะเนี่ยเนี่ยมวยเนี่ยเปล่าเลยด้าเสียงนี่ตัวเปล่าอ่ะเป็นขนาดเราทวนเดียบ้าอู้เย่ตัว
တွက်ချက်ပြီးလို့နားကျင်နေအိမ်ထဲမှာနေရောပေါ့ဖမလည်းတွက်ပြီးအစင်းတွေခင်စင်ကြီးကစင်းဆောက်ကိုပေးရင်ဟောဒီမှာဦးရဲ့ကောင်းပြီလေအိမ်ထဲဝင်တော့ကဲမောင်ညို့မောင်ရဲ့အဖေနဲ့ကြုံစကားပြောချင်ရှိရဲ့မောင်လည်းလိုက်ခဲ့ဩမောင်ညို့ဦးမှာတရက်ပင်မှာရေးချင်တာရဲ့ဟွာသုံးလုံးအထိုင်မှာကိုတွေ့မြင်တဲ့အခါမှာဖခင်တို့စိုးရိမ်ပူပန်ရတယ်အရက်လေးမျက်နာတို့မြှောက်ကြည့်နေစမှာတရေအိတ်တလုံးဆွဲပြီးရောက်လာတဲ့လူတယောက်ကိုတွေ့ရနဲ့မောင်ညို့ဦးကစုံစမ်းလေရဲ့ထိုလူကဥကြောက်ခဲဖြစ်ကြဥပုအောင်နဲ့အလုပ်ကိစ္စရှိလို့ရွှေဝေးရလာခဲ့ကြောင်ပြောလေရာနောက်ဆုံးမှာမောင်ညို့ဦးနဲ့ဥထွန်းတင်တို့ကထိုလူကိုဥပုအောင်စီကိုခေါ်သွားကြတယ်ဥထွန်းတင်ကတော့ထိုလူနဲ့ဥပုအောင်တို့ဆောင်ရွက်ဖို့ရှိတဲ့အလုပ်မှာမိမိလည်းပါဝင်ဖြစ်တယ်လို့ပြောပြီးဥကြောက်ခဲကိုမိမိကလည်းမျောလင်းစောက်စားနေခဲ့ကြောင်နဲ့ထောက်ခံပြောဆိုလေရဲ့လူသုံးယောက်တို့လည်းဥပုအောင်ရဲ့အိမ်ကိုရှောက်လာပြီးတော့ဝင်းပေါက်ကိုစားရောက်တဲ့အခါဥကြောက်ခဲကအပြင်းအထန်တုံလုံးသွားပုံနဲ့နောက်ကခြေတလန်းတွန်းဆုပ်သွားတယ်ထိုနောက်ဥကြောက်ခဲကိုဥပုအောင်ရဲ့အခန်းကိုခေါ်သွားပြီးသူလာရောက်တဲ့မြေအယောင်းဝက်ကိစ္စနဲ့ပတ်သက်ပြီးတော့အလုပ်လုပ်ဖို့စီမံမိမယ်ဥကြောက်ခဲမှာတုံလုံးချင်းမပြေပြောက်တော့ပဲမျက်နာမှာသွေးလည်းမရှိလက်တွေလည်းတဆက်ဆက်တုံနေရတယ်နောက်ဆုံးမှာဥပုအောင်ကအခုအလုပ်လုပ်လို့မရရင်နောက်တစ်ကြိမ်လာရောက်အကြံပေးပြီးဥကြောက်ခဲကိုပြန်လွတ်လိုက်ရာဥကြောက်ခဲကမိမိရဲ့တရေအိတ်ကိုလက်ဆွဲပြီးနေရနေထွက်သွားလေရဲ့ဥထုံးတင်မှာမိမိရဲ့အချင်းကိုဖြုံးတိပစ်တယ်လို့ဥကြောက်ခဲအပေါ်မှာမကြိမ်မချမ်းရေရွတ်ပြီးတော့သူ့အိမ်ဘက်ကိုကူးသွားလေတယ်။တရေအိတ်ကိုလက်ဆွဲပြီးဥပုအောင်ရဲ့နေရာထွက်လာတဲ့ဥကြောက်ခဲကတီမှုဘက်သွားတဲ့ဘတ်စကားပေါ်ကိုတက်ပြီးတော့လမ်းတစ်ဝက်မှာဘတ်စကားဆင်းပြီးတောထဲမှာမြုပ်ထားတဲ့ခြောက်လုံးပြတဲ့လက်ကိုတူးဖော်လေရဲ့။ထို့နောက်ဥကြောက်ခဲကတနက်ကိုအဝတ်တွေထဲမှာလှုပ်ဝက်သိမ်းပြီးရန်ကုန်ဘက်ကိုသွားတဲ့ဘတ်စကားနဲ့လိုက်လာပြီးဥပုအောင်အိမ်နဲ့မနီမွေးမှာကားပေါ်ကနေဆင်းပြန်တယ်။မိုးချုပ်ကနေရောဥကြောက်ခဲကဥပုအောင်ရဲ့ဝင်းချန်တောင်းတာမှာတနက်တကန်ကိုင်းနဲ့လိုဝဆာချောင်းမြောင်းဆောင်ဆိုင်လေးရဲ့နောက်တနည်းမနဲ့မှာဥပုအောင်သားအဖနဲ့ကိုတောင်းတန်တို့ကနေအရှိမှာရက်ပြီးတော့ဥကြောက်ခန့်ပေါ်လာလို့နဲ့မျောလင့်ပြီးတော့မနေ့ကအဖြစ်အပျက်ကြောင့်ညှိတွားပြောဆိုနေရဲ့အတန်ကြာတော့ဥပုအောင်ကအိမ်ထဲဝင်သွားပြီးလမ်းလျှောက်ထုတ်ယူပြီးတော့အိမ်ပေါ်ဆင်းသွားမယ်ပြုလေရာကိုတောင်းတန်နဲ့မောင်ညိုတို့ကတားဆီးကြတယ်အဲ့ဒီအချိန်မှာအိမ်နောက်ကတနက်တက်တစ်ချက်ကြားလိုက်ရလေရာမောင်ညိုဦးကအကျိုးနဲ့ကုန်ပြီထင်နေပြိုးလို့ပြောပြီးအိမ်မွားခုံဆင်းပြေးတာနဲ့ကိုတောင်းတန်လည်းနောက်ကပြေးလိုက်ပါတယ်။ခြံတော့ရောက်တဲ့အခါမှာမောင်ညိုဦးကမြေကြီးပေါ်မှာမှောက်ရက်လဲနေတဲ့ဥပုအောင်ပွေယူကြည့်လေရာဥပုအောင်မှာရှင်ဘက်မှာတနက်ထန်ရနဲ့အသက်ကုန်နေပြီ။ခြံနဲ့ဆက်ဆက်နေတဲ့ဥထွန်းတဲ့ခြံထဲမှာစီးမလည်းခင်းစင်ရခြောက်လုံးပြတနက်တလက်ကိုငပြောရုံတရုံထဲမှာဖွက်ထားပြီးတောင်မြောင်လေးပေါင်းတို့ကြည့်ရှုပြီးမှအိမ်ထဲကိုတုတ်ချိတ်တင်ဝင်ပြေးလေရဲ။စုံတော်မင်းရဲ့ရုံးကန်းထဲမှာတင်းစားဖတ်ပြလေရာအင်စပက်တာဦးလူတို့ကညိုးငယ်တဲ့မျက်နှာနဲ့စပွဲနာမှာရက်နာထောင်တယ်။မင်းကြီးကဖက်နဲ့လဲမောင်မင်းလို့မေးရဦးလူတော်လည်းဘာလို့မှပြန်ပြောတတ်တာနဲ့ဦးကောင်းကုန်နေလေရော်တယ်။မင်းကြီးကဦးပုအောင်ဝင်းညစ်တဲ့အကြောင်းကျွန်တော်တို့သိရတဲ့အခုအသက်ခံရပြီ။ဒီအတိုင်းဆိုရင်ပလိပနဲ့စုံတော့ဘက်ကိုပြည်သူပြည်သားဖာအားကိုးစရာရှိရော်လေ။တင်းစားအကြံပေးတဲ့အတိုင်းလူတွေအားလုံးလဲပြစ်ရလိမ့်မယ်ထင်တယ်။ကျွန်တော်မျိုးစူးစားပြစီရော်ဥပုအောင်အသက်ခံတော့ဟာအနားမှာကိုတောင်းတန်ကိုရိုင်းရှိပါတယ်။သူလက်တရက်ခံကိုမိအောင်မဖမ်းနိုင်ဘူး။မောင်မင်းလည်းမဖမ်းနိုင်ဘူး။မောင်မင်းကိုအထူးအခွင့်အရေးပေးပါဆိုလို့မောင်မင်းတောင်းတမျှောက်စီမံပေးခဲ့တာ။အခုဒီအချင်းလေးပဲမလား။အချင်းလေးမဟုတ်ရပါ။ဟွာသုံးလုံးအတင်းသားတွေရောတယောက်စီတယောက်စီမိအောင်ကျွန်တော်မျိုးတက်နိုင်ပါတယ်။သို့တော့အချင်းပေးတော်မူပါ။အခုဖမ်းလိုက်ရင်အတင်းသားတချို့ကျွန်တော်မျိုးမိနိုင်ပါတယ်။သို့တော့ငွေသားတွေမလိုချင်။ဆရာလုပ်တဲ့သူလိုချင်တဲ့အတွက်ဒီလောက်ချောင်းနေရတာပါ။စီအိုင်လုပ်တဲ့သူဖန်စီအတွက်အကူလမကအခွင့်ရကျွန်တော်မျိုးကိုပေးထားဖို့တောင်းခံလိုပါတယ်ဘလို့အခွင့်ရမျိုးမောင်မင်းလိုချင်သေးလို့လဲထိုအခါဥလူတော်ကမင်းကြီးနောက်ချင်းကပ်ပြီးမိမိလိုရဲ့အခွင့်ရကိုရှင်းလင်းပြပြလေရာစုံတော့မင်းကြီးမှာဥလူတော်ထွက်သွားပြီးနောက်မှာစဉ်းစားပြီးကြံရည်လေတယ်မင်းကြီးရုံးကဆင်းလာပြီးရင်နောက်အင်စပက်တော်ဥလူတော်ကဘိုးကလေးစီလန့်ရှိစုံတော့ကိုတောင်းတန်ရဲ့အလုပ်တိုက်ခံကိုတွားလေရာကိုတောင်းတန်နဲ့တွေ့ရလေတယ်ဖက်နဲ့လဲစုံတော်မင်းနဲ့တွေ့ခဲ့ပြီလားဗျာလို့ကိုတောင်းတန်ကမေးတော့တွေ့ခဲ့ပြီကောလေကျိုးကတော့ကောင်းကောင်းရိုးကျင်းထုတ်လိုက်တာပဲဒါတက်ခမရောနောက်ထပ်ဘာတွေ့ထားသည်လဲတွားတာနဲ့တရားခံကိုခြေရခံပြီးရောနာမည်ကဖိုးအောင်နဲ့ဥပုအောင်ရဲ့အိမ်နာမှာရှိတိရတိလုံနေအောင်မြင်နေသူများကမြင်နေလေမနေ့ကမူးယစ်မှုနဲ့သူ့ကိုဖမ်းချုပ်တော့သူ့ခါမှာခြောက်လုံးပြတ်တလက်တွေ့ရတယ်ဥပုအောင်ပြတ်တက်တဲ့နဲ့တူပါတယ်ခမရကတရားခံကိုတွေ့ထားပြီပေါ့လေဒီလိုဆိုရင်ဒီစာကသူ့ရေးတဲ့စာဖြစ်မှာပေါ့ဥလူတော်ကအိတ်ထဲမှတ်စုစာကိုထုတ်ပြီးစာရွက်ကြမ်းမှာညှက်ထားတဲ့စက်ကူစော်ကိုထုတ်ပြလေရာထိုအပေါ်မှာအောက်ပါအခေယာကိုရေးသားထားတယ်။ကျုပ်အထဲမရှုပ်ခမရအထဲမရှုပ်ညနေ၄နာရီအချိန်
Dia aku kamera bermadu ya le. Ubu awak kamera wanita lo, jauh tu ke ya? Aku ada demi ye pada aku lo, sejauh ini orang mianai no, biar pamau macam mianai no. Tuna ulu lo le, sekurang-kurangnya penting lah de. Demi terus tu itu lah si ye, nampai panah ujung siwe, sebelum itu dah lu dia, cendera mah tak misau ni moya. Caya yo sebelum ni dia yo, jauh tu lah le lo, ulu lo apa jali ye? เอ๊ะใช่ไหมเว้ยอุโบเอาไว้ตามมองยูอ่ะแค่ไหนเว้ยล่ะเมองยูอ่ะแต่เดินดูสิบาทละลุ่มไม่รอกูต้องได้อ่ะพูดออกมีสิทธิ์ยังแข็งพันมีทางจะเอาเปรียบจ่าเลยเจ้าดูเนี่ยสุดเอาเลยเนาะขมยาลุตันเดียวเอ็กแอนปอบเบามาบ้าทุนเอาลุต้องยาดัวกูต้องได้เอลุยงกันเส้นลาบีอ่ะมาเป็นดูแลเลยไม่เอาเช่าลาเลยอ่ะพูดเอาจะเล่นเท่าเยอะใจขมาเมื่อคืนเดียวกันอ่ะป้องสายเนี่ยเนี่ยโชคดีทว่าเลย ลูกที่เนี่ยมาลาบิตัวนี้เปล่ามาล่ะที่ไม่มาจมยศชีพเนี่ยนั่นเราต้องสิบกว่าปีเพื่อไม่มาเปล่าเลยเปล่าป้องใจเนี่ยทว่าเลยเข็นเส้นอยู่เปล่าหรอที่ไม่เคลียร์ลูกบงเรียตนาอยู่เนี่ยลูกโซ่เนี่ยป้องเนี่ยไม่เคลียร์บอกถูกค่ะเข็นเส้นอยู่ใจโป๊ะเนี่ยมองอยู่มาเนี่ยสิเนี่ยนับจะไปอุลูดองงี้จีเนี่ยเลยลูกต้องเอาตัวเข็นเส้นอยู่งี้นี่สิมาเข็นเส้นยาเล่นชาวิชีพแม่มาสิเว เนี่ยเท่าง่ายไปน้องอยากกูมองเห็นตัวเลยเนาะแต่ขนาดมาอุลูดอกป้องใจเนี่ยเว้นตัวเลยอะกูต้องได้ในมองอยู่เลยไล่ป่าวว่าใจป้องใจเอาเด็กขมาแต่ยกกูขอไปเหมือนคลิปป้องตัวให้พิสูจน์ต้องจริงเลยอะช่วยเส้นดูดอกลิ้นสูงวิ่งต้องเส้นเนี่ยป้องท่าเจ้าดูแลยาเลยจนน้องอ่ะวิ่งตัวยาจะรู้ใจยาไหนเนี่ยเปล่าเลยตัวอ่ะวิ่งต้องเส้นตัววิสูจน์อยู่ตัวร้าลูกป้องใจเดียวกับเปล่าเลย นี่ยังไรสาวพลูไปเลยปีแล้วเองเดบเบิลเลียกูเลยลูกท่าพี่อุทุ่งเดียเองเดบเบิลละเขาอยากกูยงมองยงอุเลวิมขันเจนขันเจนเนี่ยวิ่งขันลายเลยทุนเอากูตั้งแต่มองยงอู๋มีเอลูกได้กูเปลี่ยนขวาเลยเลยสังคมนี่จ้ารอจะลีฟงมีแต่จ้ารอกูตั้งแต่ก้าวกลางเลยอะอุลูดอสกับเปล่าเลยขันเซนอยู่จบพันธะไรไปอ๋อหัวเบี้ยเสียแม่ละแม่นี่เอ๋เปล่า ทุนเอากูตั้งแต่เลยจะรีฟงชาทาไรเด้มองยูอุติเอากรอมีหน้ามาตุยไม่เชี่ยผิวตัวเราเลยขมยาเอาอุทงเดียวเข็นเส้นอยู่เทมานี่ฮะเหม็นเคลียร์โชว์คลิปเช่นนี้จะนอนโชว์ยอมกันหรือปุยลุนี่เนี่ยกูใจด่าเราใจด่าเว็บเปล่าเพราะว่ามันไม่เชื่อเราตั้งนานเราคู่มือกันรู้ตั้งมือเปล่าจะนอนใจด่าใจด่าเว็บเปล่าอินสปอร์ตอุลูดอ่ะอุทงเดียวเอ๋ยเอาไปอุทงเดียวเนี่ยดีอะมาเข็นเส้นอยู่จะเอาไม่มีอะไรเลย อุลูดอ่ะเข็นเส้นอยู่เสียแค่ไหนเปล่าจ่าไปเลยลุ่มไม่รอต้องลาเราสิบาปีลาเก่าเสียยังอึดใจสุดโลแต่เราเชื่อเสียไปยาวไปมันนี่เราอุ้ยต้องเสียจ่าเราไปทับบุตรเนี่ยขมยาพิสิทธิ์คู่มาเปล่าบุล่ะลมยาเนี่ยเช่นพิจารณาเข็นเส้นอยู่แค่ดังไงนะพี่เลยอะพิสิทธิ์คู่เปล่าส่งเนี่ยจ่าจ้าเนี่ยทับยายเนี่ยทายาเนี่ยทับยี่บีอะพิสิทธิ์อยู่เสียเลยแต่ขณะจ่าเราอุทุ่งเดียว อุลูรอสีเปลี่ยนลาบีจู่ๆเนก็มาบีช่วยนี่ก็อับยาต้องเสนอลูกทายช่วยเส้นดูรอบเจ้าตัวบีเข็นเส้นยาเข้าเอ๊ะมุยานะยาวลาบีอ่ะอินสปอร์ตจี้อยู่นะเล่นไม่จีบเอ๋อุทุ่งเดน่ามาเช่นนี้เลยเข็นเส้นอยู่ขอบีเซนจบีสูไม่มีโคเลยงวยลูเจนต้ามาแล้วล่ะพาลูกโคยาเลยต้าลูมามียาเบ้มันนี่อะต้องสิลูงวยต้องเสร็จต้าเนี่ยมาละเสียทีมียาบีอ่ะต้องเปลี่ยนมาเปลี่ยนเบ้อ จะมาบ้ามาโมคูบ่าวเส้นดูเราจะซูเร่ไปโคละเส้นเล็บปูโซทาบิโอโกโก้เลยไม่เข้าเป่าอากูมาเพียบเพียบลุนี่เนี่ยมาโกโก้ไปไหมช่วยงาต้องเสียกองทายเส้นดูเราเฮ่เฮ่รีพาร์เน่ฉันจะเปียบย้อมในบ้านเนี่ยดิจะเปียบตลอดเฮียอยู่ยงสีอาบ่กลายอินสปอร์ตไหมตัวกูเนี่ยเพียบจะไปในบ้านไปพันตัวบ่าวงาต่อรีพมาเลยเปลี่ยนไปจีจะมาบ้าตะคู่ลุยมาลุยงจีบิโอต่อรีเอพารีอันเนี่ยกันกังลุกโกโจมันเนี่ยกงนะมันเทนเนอ กูจะเนี่ยบอกกิสัตว์กูเปล่าเลยทีนี้ยาร์สาวอยู่ถ้าจีไรสาวทุกข้าอุทุ่งเดนทีละเนี่ยมวยเนี่ยสบายอยู่สาวอยู่เล่นจีเลียว่าต้องลงตั้งเสียซาตสาวด้วยวิงวยดาวทะเลจางอยู่พยายามเนี่ยก็เลยทายบอกมาเป็นเล่นเล่นจ้าวาลีอยู่เลยแต่ยังแข็งแข็งอยู่อินสปอร์ตอุลูดัวแต่ตีกันในมาลากาแข็งแข็งยาแต่ยังแข็งเราเองลีเดมาลากาอย่างนี้ใช่ไหมแข็งแข็งมาป่วยจะอยู่หลายอาทิตย์เลยยังจะเนี่ยมวยเสียเลย แต่ยาตุจียาเอี้ยบเยอะชัดชิบุล่ะอินสปอร์ตมาเต็งกาลูสาวจีเนียร์จ้าบ้าบีเยอะชัดออกมาชิบะ
ရှိုးရည်လေးတနာကမှာအင်္ဂလိပ်စာလက်တန်းစာရင်းကန်ကြောင်းအောင်လက်မဲ့လဲရထားတယ်မင်းကလေးအခုအဖြစ်မျိုးကျူးလို့နာအတော်အံ့ဩတယ်ပစ္စည်းကလေးငါလောက်တန်းတော့လဲငွေ30တူယူချောင်းတွေ့ရတယ်ဒီအချက်ကိုထောင်းညာခြင်းအဖြစ်မဲမင်းကိုကြီးလေးနဲ့အပြစ်တယ်မပေးပဲတနေ့အတွင်းကောင်းမှုဆောင်နေထိုင်မှုကိုရန်ခံဝင်ကြုံနဲ့လွတ်လိုက်တယ် ထိုခါခင်စင်ရတရားသူကြီးဦးညိုမင်းလောင်အီလေးရနေစင်းလာတယ်အပြင်ရောက်တဲ့အခါမှာစောင့်မျှော်နေတဲ့မောင်ညွန့်ဦးနဲ့တွေ့ရတယ်ရှင်ဘာဖြစ်လို့ရုံးကိုလာရတာလဲဒီကိစ္စကိုကြီးခိုးရလို့ဖိနေမှကြောက်ကြတော့မယုံနိုင်ဘူးသူတို့လူစုကနေမပြအောင်စင်ပြီးတော့အမှုရှာနေမှာမဟုတ်ဘူးလားမဟုတ်ပါဘူးကျမခူတာအမှန်ပါရှင်နဲ့ကျမနဲ့ပါဆိုင်လို့လဲဆိုင်ဆိုင်မဆိုင်ဆိုင်ရှင်ရတီလို့မဟုတ်တော့ရု
ပြလိုက်ပါဦးရှင်။အဲ့ဒီအချိန်မှာဦးလူတွေရောက်လာတာကြောင့်ခင်စင်ရပြောလိုက်တယ်။ဘသူပြောလို့မှတော့ကျုပ်ကတော့မယုံနိုင်ဘူး။ဒါထက်ရီအခုဖယ်သွားမလို့လဲ။အိမ်ပြန်မလို့မလိုက်ခဲနဲ့။ရီမှနေစရာအိမ်ရှိလို့လား။ငှားတဲ့အိမ်ရှိတာပေါ့။ဒါဖြစ်ကျုပ်လိုက်ခဲမယ်။ခင်စင်မငင်းတော့ပဲမောင်ညိုဦးနဲ့တူရှောက်လာပြီးတော့ဘတ်စကားကရောက်တဲ့အခါမှာရှင်မလိုက်ခဲ့ပါနဲ့ကျမပြန်တော့မယ်အလို့အကန့်လည်းမရှိပတ်စံလည်းမရှိရီဒုက္ခရောက်သွားမှာပေါ့ဒါမျိုးတော့ကျမရီရပါကိုညိုဦးရဲ့ညိုဦးကလက်မောက်အတင်းဆွဲပြီးတုံပြောကနားပါနားထောင်ပါအောင်ရီရဲ့ရီရို့မြေတားရှင်ညာကြားလာပြီးကျုံနဲ့အတူတူနေပါဘာပဲပြောပြောရီရို့ကျုံလက်ထပ်ပြီးတော့ယူမယ်ဘသူကဲ့ရဲ့လို့လဲကျုံကခူးမဆိုင်ပါဘူးကျမပြောမယ်ကိုညုံရှင့်ကိုကျမတနာတယ်ရှင်ရရှင့်ကိုရှင်မနဲ့မျောလို့တခိုးမတရက်ကိုယူထားမယ်ဆိုမဲ့ကျမတော့ခွင့်မပြုနိုင်ဘူးလူပြိုပေါက်စားမလို့အတွေ့အကြုံနေပြီဆွဲမိဆိုရဆွဲတိုင်းထင်းမိထင်ရလှုပ်ချင်လို့ကျမခွင့်မပြုနိုင်ဘူးရှင်မမွေးတဖက်ခင်ကွဲလို့မင်းစိုးမဩဝါဒပေးမဲ့သူမရှိပဲဖြစ်နေချိန်မှာကျမပဲဩဝါဒပေးရလိမ့်မယ်မတော်ပါဘူးကိုညုံလက်လျှော့လိုက်ပါဒီနေ့တော့ရှင်မျက်စိလည်းပျောက်ပြီးတော့ကျမညင်းပယ်တဲ့အတွက်ကျေးဇူးတင်ရပါလိမ့်မယ်အဲ့လိုနဲ့ခင်စင်ရဖက်စကားပေါ်တက်သွားလေရမောင်ညုံဦးမှာဘလို့မှမပြောနိုင်မယ်ကြံရည်နေလေရခင်စင်ရအင်္ဂလိပ်သတင်းစာတိုက်ခုသွားပြီးလက်ရည်တို့လက်နေဆက်နဲ့တကွာစင်ရင်အင်းတွေနားလဲမိတ်မပြောဟာအလို့ကအလို့ရှိကြအောင်သတင်းစာမှာကြော်ညာထည့်ပေးဖို့အဖို့အခါနဲ့တကွာပေးအပ်ပြီးတော့အင်းကိုပြန်လာတယ်32လမ်းအင်းရောက်တဲ့အခါမှာစာတိုက်ကစာရောက်နေကြအောင်တွေးလာရတယ်ဝါသုံးလုံးအတင်ကအောက်ပါတာရေးသားထားတယ်တင်းကိုကျွန်တော်တို့အတင်ကအလို့ရှိရဲ့နက်ပြညာ10နာရီမာဘန်ဒူလာပန်ချက်လန်နဲ့မာဘန်ဒူလာလန်ထောက်ရှိဘယင်မပန်ချန်ဆောက်မှာမော်တော်ကားတစီဆိုင်လာတဲ့အခါမှာကားပေါ်တက်ပြီးရောလိုက်ခဲ့ပါစာအုပ်ဖတ်ပြီးရင်တော့ခင်စင်ရအစေကံမိမရခေါ်မေးလေရဒီနေ့မနေ့ကရောက်လာတဲ့စာဖြစ်ကြောင်းပြောပြလေရနောက်နေ့ည10နာရီအချိန်မှာခင်စင်ရမာဘန်ဒူလာပန်ချန်နာကတပလီတစ်ထည့်ချုံပြီးရောစောင့်နေလေရ10နာရီထိုးတော့ကားတစီဆိုင်ရောက်လာတဲ့ကားပေါ်တက်လိုက်လေရဒရိုက်ဘာမနေ့ကပလယုံမှာခိုးမှုနဲ့ပြစ်ချက်ရပြီးတော့ရန်ကုန်သတင်းစာထဲမှာစေရေးအလုပ်တွေကြောင့်ညာထိတ်တာရဟုတ်လားမှန်ပါတယ်ကျမကိုခိုင်းစရာအလုပ်ရှိလို့ခေါ်တာဖြင့်မင်းကုန်းတခုလောက်မေးပြစီတကယ်လို့ကျမပလိမ့်နဲ့ဆက်သွယ်ပြီးတော့ဥလူတော်တို့ကိုတောင်းတန်တို့ခေါ်လိုက်ဘယ်နဲ့ရှိမလဲပြောတဲ့အတိုင်းခေါ်လာခဲ့လို့ရှိရင်ခုလောက်ဆိုမဲမင်းအလောင်းလမ်းပေါ်မှာဆန့်နေပြီကြုံပြောမယ်ခင်စင်မဲမင်းကိုလွလွဲနဲ့ငွေဝင်အောင်စီမံပေးဖို့အလုပ်ကောင်းတစ်ခုလုပ်ပေးမယ်သို့တော်ကြုံခန့်သမျှအောင်လုပ်ရမယ်နားလေလားခင်းနဲ့အလုပ်တော့မလုပ်ပါဘူးပွဲစားရေးဥပဝင်စီမှာစရေးလုပ်ရုံပဲမနှက်ပြန်တော့သွားရှောက်စရေးလို့နေကြတယ်ကျမမနာမည်ပြည့်ရှိရောရပါမလားနာမည်ရောပြောင်းလျှောက်ရမလားအိစမရှိဘူးနာမည်အရင်တိုင်းမရှောက်ကိုင်ကျုပ်ကိစ္စကိုဆောင်ရွက်မဲ့အတွက်စရံငွေ200ယူထားနဲ့ဥပဝင်ရောကျမဘာများပြောရမလဲဘာမှပြောဖို့မလိုကျုပ်စရာတည်င်းဆောင်နာထောင်ပြီးတော့ကျုပ်ခိုင်းတာကိုလုပ်ဖို့ပဲနားလေလားထို့နောက်ခင်စီကားပေါ်ဆင်းလာလေရာမော်တော်ကားလည်းထွက်သွားလေရောတယ်တခဏကြာတော့ခင်စင်ရတက်စီခေါ်ပြီးတော့အိမ်ဘက်ကိုမောင်းနေလေရသူကားနောက်မလန့်မကန့်မှာအခြားကတက်စီလိုက်ပါလာတယ်နေအိမ်ရှိရောက်တဲ့အခါမှာခင်စင်ရအိမ်ပေါ်တက်တော်မယ်ပြုအင်စပက်တော်ဦးလူတော်လည်းချင်းကပ်လာတယ်အိမ်ပေါ်ခင်စင်ကြီးတက်သွားတော့မြင်တဲ့အခါမှာဦးလူတော်ဘုံပါပျော်ပွဲစရုံရောက်တဲ့အခါမှာကိုတောင်းတန်နဲ့တွေ့ပြီးစုံတောင်းနှစ်ယောက်တို့ကဝါသုံးလုံးအကြောင်းဆွေးနွေးတိုင်ပင်နေကြတယ်နောက်တနေ့မနက်မှာစိုးတောင်းနှစ်ယောက်တို့ကဥပုအောင်တတောင်မတင်ကြတာကြောင့်ချုပ်ထားတဲ့တရခံဘိုးအန်ရှီကချုပ်ထောင်သွားရောက်လေရမောင်ညွန့်ဦးလည်းသူတို့နဲ့အတူလိုက်ပါလေရတရခံကမှန်ပါတယ်ကျုပ်တတ်ပါတယ်ပြောလက်စားနဲ့ပြောလိုက်ပါတော့မယ်
มันเนี่ยต้องทำยาตายอยู่ปูถูพังหม้อแกงชาเลยจบไปตัวเส้นอยู่อ่ะพังจุดมาลูทาวตอนนี้เข้าชาเลยจบไปคู่มาเราไม่ทุเรามาแต่ซาเลยจะต้องสู้เราจู่ๆตะขาบยันตะขาจูบไปไหนมาไม่เข้าไปเข้าตายเพื่อนเปล่าเลยตัวไหมจู่มาวันนี้เป็นยังไงลูกเป็นสันเลยไม่ใช่ตัวอะไรกันเส้นยันหัวหน้าสู้เลยพี่อาณาเล่นชอบไหมมาลูกเจ้าก็กล่าวว่าจะไปอ่ะไล่เขี้ยบยาลูกสู้ไปอ่ะไล่ตัวยาเลยน้องสงจารอเล่นดอกไม้ได้นะมา ก็ยังไปอ่ะจู่ๆประตูก็ว่าพี่เด๋อลูกเปลี่ยวมากาบุพูดทุนในลูทอปตะเข้เจ้าหนูตัวเปลี่ยวจ้าเราเปลี่ยวๆลูกเจ้ากันเล่นเอาสิดิมาสู้เองเนี่ยเจ้าใครน่ะลูกปีบ่ายหัวสกุลละเทวทูเทบ่ายตัวดูเปลี่ยวหรอไหมที่รู้ว่าจะนอนละเดตั้งแต่ทูอับปีอ่ะอุโบอ่าวตะโพซีเซนปีอ่ะตัวอุโบอ่าวตัวเดลาเดตายอาลูตีปีอ่ะแต่มันเนี่ยขึ้นมาตัวเปลี่ยวเนี่ยสามีอ่ะฉันเด็กกว่าเนี่ยจิตตะลายออกมาไหมคำยาวใครเนี่ยรู
bi? Beza gale. Toka po owa, a tenta sinsani. A guru jo polu miaubia, josa sinsami polu yarama, jo biobiame. Tona so down yaw doa. The nido a tokaniani, tola gejare. Tona lina ijare camaro, a totamua, sazia nengene, dea can po o cane winaya, po oma, jambiboma, sinsin dinia, duilayare. Siawia dea can po o nama shee, she uria you, de quesisi eka. ลูเซียงมากอดตีสีเหล่าเดียนเท่านั้นเสียงมิวดุลายาเอทุยอุระชีจีบมาเลยสกุสโอลิเดียพอลโลบอลียาว่าต้องลงมาดิเซปิดตาสวายีเชิดาร์ดุยใจยาเอูเจ้าเขียะเตียดเดลันชีมิมีเอคันเนมาเจ้าเทตามีคันดการุปปิปีนับไปพเนอูชงเดียงมาอุชาดานเอเสียงมอมาพิยาลีพเนลีเอไอลูบิลูเจเจ้าเอมาอุบุอับตมุเนปตะบิยาเตรียนสารยาชีตายามาอุบุอวยวินเชนามา นับไปพเนอูชงสีทาเรเชียรูตุยเอลูปาราจามีเมียนับไปพเนอูชงพิ้วพิ้วปูสีแมนียาอูเจ้าเขียะพเนกูไปซาเปียวลีพิ้วพิ้วแต่ยิ่งซาเรอเองนายเปียชาปียาเนเองเชิดกาวเข้าแต่จานเนพุ่ยปีลาลียาอินสเตดออูลูรออคันเนอเวนไลอูบูเอาลูตามุเนปัตตาโลมีเสียเลชิลูลาเกบาร์เออูบูเอาเนคัมยาตอตอตีจวนละไต่ดอมจวนละบาจะขานาคารอสเซมูบาร์ ตัวนั้นไม่ตัวยาวตัวโตจ้าไปละหูนี่ขมยาวตัวเราอุบูอังบมาชีเลยเอ็งใช่ไหมยันนี่บาร์เลยขมยาวหูนี่ยาวตัวเราโชคดีแล้วตัวเราลูกเบี้ยวใจพาวมีน่ายาลุเลยจะนอนนั่งลงตรงไหนยอกาชีลูกาจะขาดกาที่ลูกเอ็งเจ้าเม็ดนั่งลงตรงไหนไปแต่คู่ไม่พิจารณาหูนี่ขมยาวตัวเรานับไปพันเอื้อชงสีตัวเอ๋อจะใส่เหล่าจีพิจารณาอุเจ้าเขียะพันเอื้อกูอยู่พิจารณาเลยพันเอื้อกูกันจีพิจารณา โหเนี่ยมัวอยู่ท่าลูกช่วงเดือนเลยไม่มาเตะที่พนันมาช่วงไม่ใช่บ้าละจะนอนสีตัวอะไรหรอที่พนันบ้าเว้ยช่วงเช้าไปอ๋อกว่าจะกูน่าเทมาเอ้ใช่ป่ะจีที่เราเลยยี่เจ้ากิจสารมุบ่าวแต่เนี่ยขมยาพนันวันเสาร์ลิสาวอ๋อใช่ปีจะมาอ๋อจังจะสิบีบ้าพามยาลงมือเลยขมยาลูกเจนอ๋อใช่ปียาลาบอลีทุนอ๋อเจ้าเขียะสาวเอ๋อปมาพนันสั่งเชนมีลิสาวอยู่ใช่ปีไรเลยปลุกมาเราสิไม่ใช่เนาะ คนนี้อุบัติเหตุอะไรหรืออะไรจู่ๆวุ่นวายอะไรไม่เนี่ยสิ่งสุดที่อุบัติเหตุว่าต้องรู้เลยใช่ไหมแม่ทุกข์เขาอุจจาระเขาบ้ามาแล้วเนี่ยจะนอนที่ไหนหรอตามมันยังอยู่ชิลีหรอตามมันไม่พบผู้ชายว่าต้องลงมาว่าต้องลงสิบเอ้ยอุลูดอบยันตัวเอกมาอุจจาระมาว่าต้องลงอันไหนเป็นตัวเบียจะข้ามาเทตุนเส้นจ้าจะมาผิวเบียก้าอุลูเรนนกกาเป็นธรรมะเจนจ้าบูราจ้าทุเดเล่ ต้องลงสอนเนี่ยเส้นสายนี่เลยหรอเนี่ยน้าส่งอุจจาระทายาทับไปแต่ยังไอ้กูอยู่จีบีต้องเชื่อมาต่อไหมลูกเทนเนี่ยลูกเดี๋ยวเทชิโยนี่เลยหรอเนี่ยเข็นเสียงยาป่วยสาวอุบ่าวเนี่ยลูกได้มาลูกชอบได้ขามาจะส่งยาซีซีจีมาผิวเว้ยแค่ท่าไล่ดาวเท่าตาจ้าว่าต้องลงอุตยาอุบ่าวเนี่ยปอมาอ้อสาวสู้จ้าทิ้งชาไปเลย อุเจ้าเขยเนี่ยตีจังพ่วยไปอ่ะเพื่อจะอุเจ้าเขยอ่ะอุบ่าวเองปอมาอ้อสาวสุดจะเจ้าตีเอาสงสารอุบ่าวเองสิมาอุเจ้าเขยอ่ะงูเรียนไหนได้ลูกตีอะไรตัวงูเรียนเปลี่ยนดาวน์ไหนได้เปลี่ยนเนี่ยจะโน้สิวจำจ้าบ้าอีสปะดอกอุลูดอนเนี่ยโซดากูตั้งแต่โนอุบ่าวเองสิลาไรจะโน้สิวเอาปลาเล็กได้จีนเนี่ยจำจ้าบ้าอุตาทุ่งพูดได้ทั้งพยาแลงเชียงก็ตัวนี้อุเจ้าเขยอ่ะอุบ่าวเองสิลาไปอ่ะแค่เนี่ยมาเนี่
ขมย่าตัวทุ่งเส้นเลยรู้ไหมจนน้องสิมาขมย่ากูไปงวยแต่ตอนจะสิเลียนเนี่ยกูงวยเนี่ยกูลงมาลงไปเนี่ยจงงวยอยู่ละลาบีอ่ะสวยที่อาหอยรู้ไหมจู้สิแม่เทียนกูงวยเนี่ยกูลงป่าละลาบีอ่ะจู้ปงตะคุบเปียบยามเองน้าท้าเสียเลยเดียวอ่ะเป็นเสียงมูสุมาเดียวชูบีก็ล้อเลี้ยงยิ่งขันตัวยิ่งเลี้ยงมาลูกเจ้าเด็กเจ้าส่งตะคุบข้อตัวบีอเมย์เจ้าส่งบอกลิงจ่าเด็กแกอ้าเลือดสาจู้ก็ทับปงตะคุบเนี่ยนี่น่ามาสิเล
lên đò mau lia, cháu sống bỏ tông chả này à? Sao mày làm mất đồ đã sao thế? Lúc mất cha cha, thà mày chốt đẹp bỏ mày lên, tông chả lúa bắt đầu lên, thì đã bỏ giống tiền ra lại, không nhau phải yêu mày lên, chú sẽ bỏ yêu mà bỏ xí ai, đi đâu cả? Đò mà đâu bia, không nhau lừa người ôm, chú chỉ biết bảo mày. Thu khán nam á, tất cả khâu tiền trả lại này, u bảo vậy à, quên cái lúc khỏi lại à, khi xây sao vậy tụi cái mày quên lại đấy? Ujau kaya mnyalong nuya, kinsa yi mnyanane, gulong nuk poma gupiang miyo, jasa liye, kinsa yi tatoa re kama. De nite tenge ma webyo, lemme ya pene kole. Kinsa yi ebya? Kinsa yi, dine me jau uware, utong de sima lulu puye tenge ma mla, gulua yu cho yu biyo, se yi kena ra u. Joga yu cho ra yi lu dam hu bao ubya? Tata hu geisa dwe, mnepien, se na yi lao zhu la webe. Kau mabe, ujau kau itu apa yang anda pilihan? Upaya ya, saya sekutu aku jubi. Ujau kau sama caya, dia jalan ini ber, lihat cuma ni thay ne. Elu ini dah lain teh, tu nak saya itu long jubi. Uda dong, buat tau pilihan le, siangkong lu lihat tapi, ayam sah tebi na, saya kau teh lain le. Ujau kau ya, upaya lu dah kau itu lain kama, tak apa nama. ลุงนี่สัตว์ลงยานี่เห็นเสียงยมยานาเนี่ยยันจะชูตัวไปอ่ะเชิงกะลีเอ๋ลุงยานี่ล่ะมันก็เลยจนนี่ลุงยาระเป็นเสียงมะกาวละไปสกูจี้ยาลาเราท้อเพียบเยอะมาเลยท้าเพียงยันนี่เกี่ยมะมะกูแล้วมะมูซาบีอ่ะชาลีชับลิงจี้ยามะกาวละจนจะสิเลนไปทำมิซายเดี๋ยวมันไม่ละซาโรเลนไปจี้ยอดตั้งแต่ละท้าเพียงพม่าซาจีเลยเปียวเบาอันเอาไปอ่ะเซ็นทรัลฮอตเดี๋ยวมะกาวละ ตาเพียงยันหนีตัวสูละตัวเลยเปียวชาลีชับเลนปัทมาเรนอ่ะสิชาบ้าแต่ยาเดินเลยอินเดเบลีสจะชอบกูละแกคนนายเศร้าหนิแม่กูนายปะกูยกชิ้นจี้อ่ะบ่ทุนยาคนนายทุรานเนี่ยเดียร์เนี่ยอุจจาวเขยเอ็นชีมากาติจิตสีสายเอาลาเลียแต่ยี่เอ็กกูเลสเวบีสตันจะเจ้าวิเศษนายเข็นเสียงยากาบัวเสียมีอุจจาวเขยเอ็นบ่ได้ละเองคนนายคุยรออุจจาวเขยเนี่ยเข็นเสียงรัว มอดอกันเนี่ยน้าป้าเซ็นทรัลโฮเทลตัวบีอุจจาวเขียดเดี๋ยวซาจิอาจะจีมวยเลยยะกูน่าอิทุระยูเชงก็ตัวจีบีอ่ะสนนัยทุกันนี้มาช่วงเปลี่ยนทัวร์ลาจ่ายอุจจาวเขียดเอ็นยาวเจ็คมาตีอินเนี่ยมีมีเนี่ยจะจบสบายมาเปลี่ยนเส้นทางเลยเอ็นเนี่ยมาสิ่งเดียวมันไม่ใช่พี่กูเข็นเส้นทัดที่พิมีเลยนี่นั่นนี่บ้าไม่ใช่จะมาเปลี่ยนยาสีหรอนี่บ้าอ๋อยี่เนี่ยไม่รู้ป่วยใจอยู่จู่ก็งงนายมาเลยตัวใจมาชีจีบ้างเปลี่
ှင်နောက်တော့ပြောကြတာပေါ့အခုတော့ညံ့နေလို့ဘာလောက်တာလဲဒီမှာထိုင်မအောင်ပြောကြရရှိသေးတယ်ခင်စင်ကြီးဦးကြောက်ခဲအတန်ကြာစိုက်ကြည့်ပြီးနောက်ရုပ်တရက်တကားကိုတွန်းလိုက်လေရတကားမှာအပြင်းအနေပိတ်ပြီးလိမ့်ပြီဦးကြောက်ခဲဖွင့်ပေးကောင်းလိမ့်မယ်ထင်တယ်ကျမတို့ရှင်ကမိမပေါ်ရထင်နေရဟောဒီတခါလူကဲခတ်မှားနေပြီတကားကိုဖွင့်လိုက်လို့ကျမပြောနေရလေမကြောက်လားကောင်းပါပြီဖွင့်ဆိုလဲဖွင့်ရတာပေါ့ဦးကြောက်ခဲကတကားဖွင့်ပေးမယ်နဲ့ထလာပြီးခင်စိအနာရောက်တာနဲ့ခင်စိရုပ်ပွေဖန်လာရာခင်စိမှာအလစ်မိသွားတာကြောင့်ဦးကြောက်ခဲလက်ထဲကိုရောက်သွားလိမ့်တယ်တခဏမှာဦးကြောက်ခဲရဲ့လက်ထဲမှာပြော့ကျသွားလိမ့်ရာဦးကြောက်ခဲကတင်းကျပ်စွာမဖတ်တော့ပဲဝမ်းမြောက်ဝမ်းသာရှော့ချပေးလိုက်ရာခင်စိရစပြစ်တိလေးတလုံးလောက်စားပြစေလို့ပြောတာကြောင့်ဝမ်းသာလုံးစုမတက်ဖြစ်သွားတယ်ဒီလိုလိမ်မာမှပေါ့မိန်းကလေးရဲ့မဟုတ်ဘူးလားတကားဖွင့်လိုက်ဦးကြောက်ခဲကထပ်မပြောတော့ပဲတကားကိုဖွင့်ပေးလိုက်ရခင်စင်ရဘုံကိုလက်ထဲမှာဆုပ်ကမင်းခြေလက်မမှန်နဲ့တကားစီသွားပြီးအဝါရောက်တာနဲ့ခရတစ်ချက်မုတ်လိုက်ရကားတစ်စီးရောက်လာပြီးတော့စီးနှင်းလိုက်ပါသွားလေခင်စင်ပြန်သွားတဲ့အခါမှာဦးကြောက်ခဲအိတ်ခန့်ဝင်သွားပြီးမဲ့အစံစီမထမြောက်တဲ့လူတို့ရဲ့ထုံးစံတိုင်းအိတ်ရမဝင်သေးပဲအခန်းထဲမှာခောက်တုတ်ခောက်ပြန်လျှောက်လိုက်ရဦးကြောက်ခဲမှာအစီကံရှိပြီးမဲ့ထုံညအဖို့မှာဦးကြောက်ခဲကပိုက်စကုတ်ကြည့်ဖို့ပတ်စံနဲ့တကွာလွတ်လိုက်လို့မနက်လေးမှပြန်လာဖို့မှားလိုက်တာကြောင့်အစီကံကမနက်လေးမှပြန်ရောက်လာတယ်။
lapaye debi da, sikan, mere sia, no melu, utaka ekan olaya, toes and I, hout them a jarro, shed danny, tuna the car copy collia, yamatu, a sikan sewing laraja, lewin bogu dubby, a canoe chanty lia, malum shepe, balele, ainie, utaka duyai. All cobby memetu, now saw a sikan, lens up a legal cobby, the gout chopin me puliama, the gama. What don't look a matter say to call? She said, I'll do it. I are. Tune up, Belina, Siganua, the gout, two point, a canoe went to a diet car, a yabama, since ain't dainy, Utaukeo, do yali, eh? Tinim the matter subitare, what don't long Switzerlandy, eh? But a mabo nasibitare, breathe the alum jisutamare, breathe the yalum, and minklashi in the yelipsy position.